सकाळला है पारी कर साग कौड़ी न करे पड़ी जाऊ मोर साग घर पान किया गला भोग करे सकाळला है पारी कर इले रौद्रा पारी पड़ेगा चांदू पड़ेगा तुम छात तू ए कान बोली कौन सुनी लो मा तेरे बड़ कथा लो मा मोरा मा सुनिले ताकर कौन हबो के जानी लो मा ए पोरा कपा आहा मु मारी जाउनी काई पिलो मा सुंदर लाई लुणो रानी सुंदर लाई लुणो पाद चिपि चिपि आलो रानी कहि बितर गुण लंडी को हाथकू बाई पोरा तान्नु परेगा हातकू रानीमा अरे रानीमा तबे कुंभीर दाई मदिन रे घर कलानी तुमरा सेकारे गणेश सजा चालिछि म आसुछि कौन होइछि मथरा कहारे कौन होइछि तबे मजरा रे गुणगुण मते डाक पकाउछि काहे की आ कार कोन हबला माल कार कोन हब मोर कपाळ पाटिला नो मा तू मोर कपाळ पाटिला ए कोन कोछ मथरा तो कथा सुनी मो छातीटा फाटी जाउछि सीधा सीधा कह एबे घुरे बेंगी कहले मु केमिति बुझिबि जे फाटी बार कथा कार बार फाटी जीव कहलो ए पोड़ा कपा आहा मु मारी जाउनी काई किलो मा अरे ए मथरा तू सब कोन कोछ मु किछि बुझि पारुनी मोर कोन होइछि तू जा तो सीधा सीधा कह जान तो दिबा दिए ना ताकू उठे मारिबो किलो किछि जान नाही तुम रानीमा राई तो सारा परा टम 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 होई ना करा बाजू उठिलानी आउ ए कथा कहला बेलकू मु दादिया कहली पड़छ हां किछि जान नाही तुम रानीमा अरे ए मथरा मु सत्य कहूछि मु किछि जान नै कोन होइछि कहलियो आउ कोन कहबी रानीमा राम राजा होती काली अभिषेक उत्सव रे रानी को सारा चहल पड़िलानी बररानी को गोड़ तले लागनी जब राजा हेबो ए कोन कोन कथा ए कोन भास्कर कथा रो मा कोन कहली मथरा राम मोर राजा होछि बच्चो खबरटे नै तोर तो खबरटे नै मथरा आनंद है त्रिबा ए बड़ शुभ खबरटे जणाइलु ता बदले मते किछि उपहार देले नै तो अभिमान मोर अपमान की उपहार करबो
ରାମ ରାଜା ହଉଛନ୍ତି ବୋଲି ତୁମେ ମତେ ମନ ଖୁସିରେ ହାର ଦେଉଛ। କୋଚକାଳୁ ହାର ଦେଖି ନାହିଁ ବୋପା ଘର। ମରି ଯାଉନି କାହିଁକି ଲୋ ମା? ରାମ ରାଜା ହେବ ଆଉ ତୁମେ ହେବ କଣ କେ? ଏତେ ଆନନ୍ଦ ତମକୁ ଭରତ ମନରେ କେତେ ଦୁଃଖ ନଉଥିବ ଲୋ ମା। ମନ୍ଥରା ତୁମର ଜାଣିନ ରାମଚନ୍ଦ୍ର ହଉଛି ମୋ ଭରତ ଠାରୁ ଅନେକ ଏଡେ ସୁଧାର ଏଡେ ଗୁଣର ତା ମାଠୁ ପାଣି ମତ ଅଧିକ ମାନେ ମତ ଅଧିକ ଭକ୍ତି କରେ ଏସବୁ ତୁ କଣ ଜାଣିନ? ତମ ମୁହଁରେ ଖାଲି ରାମ ରାମ ରାମ। ଆଉ ଏଇ କଥା ଶୁଣିଲା ବେଳୁ ମୋ ଛାତିଟା ଖାଲି ଫାଟି ଯାଉଛି। ଆଉ ଆଖିରୁ ଲୁହ ନ ଝରି ରାଜମାତା ହେବ ଆଉ ତୁମେ ହେବ କଣ ଯେ ଏତେ ଆନନ୍ଦ? ରାମା ମୂଳରୁ ବୁଝି ସୁଝି କାମ କଲେ ଭାରି ହେବ ଯେ। ମନ୍ଥରା ଯା ତୁ ଚାଲି ଯା ତୁମ ଘର ମନରେ ଆଉ କିଛି ନାହିଁ ଦେ ନା ରାମଙ୍କର ରାଜା ଆଉ ଭରତର ଚିରଦିନ ପାଇଁ ଦାସ ଯା ଏଇ କଣ ଏଇ ସ୍ଥାନ ଚାଲି ଯା। କଟା ଖଇର ଭାସି ଯାଉଥିଲୁ ଅଧା ରହିଲ ଖାଣି ଆଣିଥିଲି ତୋତେ ଏ ଠାକୁଆ ଆଗରେ ମାଉଁସ ଲାଗିଲା ତ ଦବ କିଲୋ ମତେ। କଣ କହିଲ ରାଣୀ? ସଉତୁଣୀ ପୁଅ ରାଜା ହେବ ଆଉ ସୀତା ହେବ ରାଣୀ କୌଶଳୀ ହେବ ରାଜମାତା। ସେଥିରେ ପୁଣି ଆନନ୍ଦ ଦେଖ। ଭଲ ହେଇଛି ତୁମର ଯାହା ଇଚ୍ଛା ତା କରିନିଅ। ରାମ ରାଜା ହଉ ଆଉ ତୁମକୁ ଭରତ ତା ସେବା କର। ତୁମର ଯାହା କେତେ ନା ଆସେ କେତେ ଲୋ ମା। ଆଇଦଟା ପରା ସ୍ୱାର୍ଥରେ ଭକ୍ତି ନିଃସ୍ୱାର୍ଥ ବୋଲି କଣ ଗୋଟେ ଜିନିଷ ଅଛି କହିଲ? ଆଟା କରି ଅନାଇ ରହିଲ ଯେ। ମନ୍ଥରା ଏ କଣ ହଉଛି ମନ୍ଥରା? ମୋ ମନଟା କାହିଁକି ଗୁରି ଯାଉଛି? ଚତୁର୍ଦିଗ ମନ୍ଥରା ଦେଖି ଯାଉଛି। ଆଉ ଏ ମନ୍ଥରା ତୁମ ହାତ କାହିଁକି କେଉଁଆଡ଼କୁ ନେଇ ଯାଉଛି? ମନ୍ଥରା ତୁମ ହାତ କାହିଁକି କେଉଁଆଡ଼କୁ ନେଇ ଯାଉଛି? ଗଲା କେଉଁଆଡ଼େ ନେଇ ଯାଉଛି କଣ ମ? ବୁଝିଲ ରାଣୀମା ମୁଁ କଣ ତୁମର ଅନାୟିତ କଥା କହୁଥିଲି କି? ଆପଣ ସ୍ୱାସ୍ଥ୍ୟକୁ କିଏ ଭଲ ଦେଖେବା? ଝିଅ ଦେବତା ପରା ଭୋଗ ନ ଖାଇଲେ ବର ଦିଅନ୍ତି ନାହିଁ। ହେଲେ ମନ୍ଥରା ତୁ କଣ କହିବାକୁ ଚାହୁଁଛୁ? ତୁ ଯାହା କହିବୁ ମୁଁ ତୋ କଥାକୁ ଅକ୍ଷରେ ଅକ୍ଷରେ ପାଳନ କରିବି। ମନ୍ଥରା ତୁ ମୋତେ ଉପାୟ ବତେଇ ଦେ। କହୁଛି ପରା ରାମ ଦତାବସ୍ତ୍ର ପିନ୍ଧି ପରିଧାନ କରି 14 ବର୍ଷ ବନବାସ ଯିବ। ଆଉ ତୁମରି ପୁତ୍ର ଭରତ ଅଯୋଧ୍ୟା ସିଂହାସନରେ ରାଜା ହେବ ଲୋ ମା ରାଜା। ମନ୍ଥରା ଏଇ ସବୁ କେମିତି ସମ୍ଭବ? ମନ୍ଥରା ମୋତେ ବତାଇବୁ। ଭଲ ମନେ ନାହିଁ ତୁମର? ସମାଷ୍ଟର ଯୁଦ୍ଧ ବେଳର କଥା। ମହାରାଜା ଦଶରଥ ତୁମର ସେବା ଯତ୍ନରେ ମନ ଖୁସି ହୋଇ ତୁମକୁ ଦୁଇଟି ବର ଯାଚିଥିଲେ। ଆଉ ଏତିକି ବେଳେ ବର ଦୁଇଟି ମାଗିଲ ନା? ହଁ ମନ୍ଥରା ମୋର ଠିକ ମନେ ଅଛି। ସମାଷ୍ଟର ଯୁଦ୍ଧ ବେଳର କଥା। ମହାରାଜ ଯେତେବେଳେ କ୍ଳାନ୍ତ ହୋଇ ଫେରି ଆସିଥିଲେ সেই ସମୟରେ ମହାରାଜଙ୍କୁ ସେବା ଶୁଶ୍ରୂଷା କରି ତାକୁ ଖୁସି କରାଇଥିଲେ। ଆଉ ମହାରାଜ ମୋତେ ଆନନ୍ଦ ହୋଇ ଦୁଇ ଗୋଟି ବର ଦେଇଥିଲେ। ମନ୍ଥରା ଆବଶ୍ୟକ ବେଳେ ସେ ଦୁଇ ଗୋଟି ବର ମାଗି ନେବି। ହେଲେ ଏ ଠିକ ସମୟ ମନ୍ଥରା ମୁଁ ସେ ଦୁଇ ଗୋଟି ବର ଆଜି ମହାରାଜଙ୍କୁ ମାଗିବି। ହେଲେ ମନ୍ଥରା ମୋର ତ କାହିଁ ସ୍ମରଣ ହେଉନି। ପୁଣି ଥରେ କହିଲୁ ସେ ଦୁଇ ଗୋଟି ବର। ରାମ ଦର୍ପବକଳ ପରିଧାନ କରି 14 ବର୍ଷ ବନବାସ ଯିବ। ଆଉ ତୁମରି ପୁତ୍ର ଭରତ ରାଜା ହେବ ଲୋ ମା ରାଜା। ଦୁଇଟି ବର ହେବ ଅଯୋଧ୍ୟା ମନ୍ଥନ ଲୋ ମା। ହଁ ମନ୍ଥରା ତୁ ଠିକ କହିଛୁ। ଏଇ ଦୁଇ ଗୋଟି ବର ମହାରାଜଙ୍କୁ ଆଜି ମୁଁ ନିଶ୍ଚୟ ମାଗିବି। ହଁ ଆଉ ତୋ କଥାକୁ ମୁଁ ଅକ୍ଷରେ ଅକ୍ଷରେ ପାଳନ କରିବି। ମନ୍ଥରା ଅକ୍ଷରେ ଅକ୍ଷରେ ପାଳନ କରିବି। ଏତେବେଳେ ଯାଇ ମୋର ମନ ଆଶା ନେଇଥିଲା ଲୋ ମା। ଭରତ ରାଜା ହେବ ଆଉ ରାମ ବନକୁ ଯିବ। ଆଉ ଏ ଦୁଇଟି ହେବ ଅଯୋଧ୍ୟା ମନ୍ଥନ ଲୋ ମା।
ରାଣୀ କୈକେୟୀ ପ୍ରିୟତମ ପ୍ରଭୁ ରାଣୀମା ରାଜା ଆସିଲେଣି ଠିକ ସୁବର୍ଣ୍ଣ ସୁଯୋଗ ମଳୁ ଲୋଡୁଥିଲା କାକର ପାଣି ବୈଦ କହିଲା ଦେ ତ ରାଣୀ ତେବେ ତୁ ଯା ମନ୍ଥରା ମହାରାଜ ଆସିଲେଣି ମୋ କକ୍ଷକୁ ଆକଲା ବାଉଁଶ କଥା ବୁଢା ରାଜା ପୁଣି ଅମର ମାତା ରାଣୀ ସାଙ୍ଗର ତାଙ୍କ ତଳି ତଳି ନକ ନାହିଁ କୋଲିରି ଗାଳିଆ ଦେଖେ ନାହିଁ ରାଣୀମା ଘର ଦୁଟି ମନେ ରହିଲାଟି ହଁ ମନ୍ଥରା ମୋର ବର ଦୁଇଟି ମନେ ରହିଲା ମୋର ପ୍ରଥମ ପରେ ରାମଚନ୍ଦ୍ର ଜଟଫଳ କରି 14 ବର୍ଷ ବନବାସ ଯିବ ଆଉ ଦ୍ୱିତୀୟ ପରେ ମୋ ପୁତ୍ର ଭରତ ଏ ସମଗ୍ର ଅଯୋଧ୍ୟା ନଗରରେ ରାଜା ହେବ ରାଜା ଐଶୀ ଲକ୍ଷଣ ହେଇତା ପାତର ବାଳରେ ସିନ୍ଦୁର ନାଇତାଲୋ ମା ରାଣୀମା ମୁଁ ଯାଉଛି ମୁଁ ମଧ୍ୟ ଗାଁ ରହି ସବୁ ଶୁଣିବି ଜମା ଚିନ୍ତା କର ନାହିଁ ହାତରେ କାନ୍ଥ ଲାଗିଥିବ ପାଦରେ ପାଉଁଜି ବାଜୁଥିବ ସେଥିରେ ସିନ୍ଦୁର ଧଟକୁ ଥିବ ଆଉ ରାଜା କେବଳ ମାଗି ନେବ ହଁ ମନ୍ଥରା এই দুই গোটি বড় রাজকে আজ ମୁଁ ନିଶ୍ଚୟ ମାଗିବି ମୁଁ ଆସୁଛି ରାଣୀମା ମୁଁ ଆସୁଛି ଚକାଡୋଳା ହେ ପାରି କର ପାରି କର ପାରି କର ମୋ ପ୍ରିୟା ମୋର ପ୍ରାଣର ପ୍ରିୟ ରାମଙ୍କୁ ମୁଁ ମନକୁ ଛାଡ଼ି ପାରିବି ନାହିଁ। ସେ ଚାଲିଗଲେ ମୋ ପିତରେ ପ୍ରାଣ ରହିବ ନାହିଁ, କୈକେୟୀ ରହିବ ନାହିଁ। ମୁଁ ଚାହିଁଥିବ ମାତ୍ର ଏତେ କୋଟି କର ପ୍ରଥମେ ମୋ ପୁତ୍ର ଅଯୋଧ୍ୟାର ରାଜା ହେବ ଆଉ ଦ୍ୱିତୀୟ ମୋ ପୁତ୍ର ରାମଚନ୍ଦ୍ର 14 ବର୍ଷ ବନବାସ ଯିବ।
লুয়ে পিসাচি আল্লাহ লুয়ে রাক্ষসী রাম তোর কଣ দোষ କରିଥିଲା ଯେ ତାକୁ ବନବାସ କରିନଯାଉଛି। মহারাজ বদল যদি সততা ন করবে রক্ষা তবে সূর্য বংশে লাগিব কলঙ্ক। পশু পক্ষী বৃক্ষলতা সাপর জন্ম স্বর্গ মর্ত রসতল সর্ব কহিবে হ্যাঁ হ্যাঁ সর্ব কহিবে একাদশালী রঘুকুলপতি। চিন্তা করন্তু মহারাজ থরে মাত্র চিন্তা করে দেখন্তু পরবর্তী ভাবে অযোধ্যার সত্যের মূর্তি। বন্ধ করো কইকাই বন্ধ করো এই নিষ্ঠুর আদেশ ভুলাবো যাই পারিবি ନାହିଁ। অন্য বড় করো তো প্রার্থনা পিতা হই সন্তানী কিপরি পঠাইবি কহল অরণ্যে। কইকাই লোকান্দিকে প্রাণ তোমার অনুরোধ तुम स्वामी को अनुरोध ना तो अन्न बरो। মহারাজ যেতবে আপন সত্য করছন্তি তবে এই দুই গোটি বড় দেব মুন্ডা মত কাটি মহারাজ। বদল যদি সত্য করছন্তি তবে এই দুই গোটি বড় দেব বাদ মহারাজ। পারিবি নাই কইকাই পারিবি নাই রাক্ষসী সত্য গুরু সত্য দাও সতপরম হই বিশ্বক চিরতরে করিবি মুক্তরন্তর ভার। কিন্তু ফুটন্দা গোলাপটিକୁ ଫିଙ୍ଗି ଦେଇ ନ ପାରିବି ଦଣ୍ଡର ଧୂଳିରେ। ରାମ ମୋର ବଂଶର ଉଜ୍ଜଳ ମଣି ହୃଦୟର ସାକତ ମୋର ଅମୂଲ୍ୟ ରତ୍ନ। ନା କହି ନ ପାରିବି ତାହା। সত্য ভঙ্গ করে করন্তু মহারাজ এই দুই গোটি বড় ব্যতীত মুন্ডা চাই কেবল অন্ন বড়। ମୋ ପୁତ୍ର ମାତା ଅଯୋଧ୍ୟାର ରାଜା ହେବ ଆଉ ଦ୍ୱିତୀୟ ବାର ତୁମର ପୁତ୍ର ରାମଚନ୍ଦ୍ର ଚଟ ମଙ୍ଗଳ କରିଦେଲା ପରେ 14 ବର୍ଷ ବନବାସ ଯିବ। କେଉଁଠାକୁ ଯିବି ସେହି ଦେଶରେ ଉଠେ ସୀତାର ଅନ୍ନ শান্তিময় অযোধ্যার উঠে এই পানি উঠে ধ্বংসর মিশাল। কইকাই রাক্ষসী জননী আরে কে অযোধ্যা খণ্ডের অস্ত্র স্বর্গ সম অযোধ্যা মোর ছাড় খার କରିବାକୁ ଉପାସନା ଯାହାର না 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 ମୁଁ এই দুটো বছর চাই মহারাজ। এই দুটো করে দেবে কি নাই কোহল মহারাজ। সত্যবধ মুনি ভগবান ইয়ে কোন কল তুমে অগাধ সিন্ধু তলারে পুরাই যাইব রক্ত ভরা করি। রাক্ষসীর মায়া জানি নথি কিন্তু ধর্ম সত্য হল তবে সত্যরে রক্ষণা অযোধ্যারে বাজি উঠু করে অটিব। আরে আরে অযোধ্যাবাসী বলো বন্ধু করো এর আনন্দ উৎসব। মোর প্রাণর রাম জীব বনবাস রাম জীব বনবাস। জীবে বনবাস সতকরি দশরথ কলে দোষ ভুল করিলে সে
কইকে কপাসে চাই দিব রামচন্দ্র হইব বনবাসী দুঃখলি কাহি পায় দুঃখলি কাহি পায় কপাল